Hi, hello, welcome back to my channel. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ବଢ଼ିଆରେ ଥିବେ। ତ ଆମେ ମାଉସୀ ଘର ଘରୁ ବାହାରି ପଡ଼ଲୁ। ଦେଖୁନ୍, ରାଇଟ୍ ସାଇଡ଼୍ରେ ମୋର୍ ମା, ମାଉସୀ ଆଉ ଚୁମକି ମଉସା ଗିରି ଇନ ଅଛନ୍, ବାଏ ବାଏ ଟାଟା ଆମକୁ କରୁଛନ୍। ତ ରୋଡ଼ର ସେ ଫାଳରେ ତାଙ୍କର ଘର, ଆମେ ଏଇ ଫାଳକେ ନିକା ବୁଲିକିରି ଆସବାକେ ପଡ଼ବା, କାରଣ ସେ ରାସ୍ତାରେ ତ ଆମେ ଆସିଥିଲୁ ନା, ଏ ବାଟରେ ନାକି ଯିବାକେ ପଡ଼ବା। ତ ତାଙ୍କୁ ଦେଖ, ସବକର୍ ଘର ମାନେ ରୋଡ଼ ସାଇଡ଼୍ରେ ଅଛେ, ସବକର୍ ଘର ମାନେ, ମୋର୍ ମାମୁଁ ଘର ଘର ମାନେ ବି, ମାଉସୀ ଘର ବି, ଆମ ଘର ବି, ମୋର୍ ସବକର୍ ଘର ମାନେ ରୋଡ଼ ସାଇଡ଼୍କେ ଲାଗିକିରି ଅଛେ। ତ ବେଶୀ ଭିତରକେ ଯିବାକେ ପଡ଼େନି। ତ ଏଇଟା କବିତାର ଘରକେ ନାକି ଯିମା, କବିତାର ମା ବାପାକେ ଦେଖି ଯିମା। କବିତାର ବାପାର ଦେହ ଟିକେ ଖରାପ, ତ ସେଟା ରାଉରକେଲା ଦୁଇଥର ତିନିଥର ଗଲେଣି। ତ ସେଟା ନେଇକା ମୁଇଁ ଆସିଛେ ଏତେ ଦିନ ପରେ। ତାପରେ ପିଣ୍ଟୁ ତ ଆସୁଛି ଯାଉଛି ମଝିରେ ମଝିରେ, ଲେକିନ୍ ମତେ ଯିବାର ଅଛି ଦେଖି, କାହିଁ ଯେ କି ଦେଖ, କବିତାର ବାପା ଯଦି ମୋର୍ ବାପା ନାଇଁ ସେ ଗାଁ, ତ ମୋର୍ ବି ତ କର୍ତ୍ତବ୍ୟ କରବାର ଅଛି କି ନାଇଁ କହୁନ୍? ତ ମୁଇଁ ତ ହେତେ ଦୂରୁ ଫେର୍ ଆଉ ଥରେ ଆସି ନାଇଁ ପାରେଁ। ତ ଏବେ ଆସିଛେଁ ଯେହେତୁ, ତ ଇନ ଦେଖିକିରି ପଳେଇମି। ତ ମୋର୍ ହଜବେଣ୍ଡ ବି କହିଲେ କି ହଁ, ଯ ଯିବ, ଦେଖିକିରି ପଳେଇ ଆଇବ। ତ ମୁଇଁ ଏକଲା କାଣା ଯିମି? ପିଣ୍ଟୁକେ କହିଲେ କି ଚାଲ୍ ତୁଇ ବି ଯିମା ସାଙ୍ଗରେ। ତ ପିଣ୍ଟୁ କହିଲା, ହଁ ଚାଲ୍ ଯାଉଁ ବୋଇଲା। ତ ପିଣ୍ଟୁ ମୁଇଁ ଯାଇଥିଲେ ଭଲ୍ ଲାଗିଥିତା କି ନାଇଁ ଭଲ୍ ଲାଗିଥିତା? ତ ଆମେ କବିତାକେ ବି ଚାଲ୍ ବୋଇଲୁ। ଆଉ କବିତା ଏ କଥା କିଛି ଜାଣି ନାଇଁ ଥିଲା, ତାର୍ ମା'କେ ଆମେ ବି ଫୋନ୍ ନାଇଁ କରି କି କବିତାକେ ବି ଆମେ କହି ନାଇଁ କି ତମ ଘରକେ ଯିମା ବୋଲିକି। ସଡ଼ନ୍ ବାହାରଲୁ ଆଉ ସଡ଼ନ୍ ଏଥରକ ଆମେ ଲକ୍ଷ୍ମୀ ପୂଜା ଦେଖିକିରି ଆସଲୁ, ଖାଇ ଖୁଆକିରି ସେଠୁ। ଆଉ ଘରେ ଖାନା ପିନା କି ମୁଡ଼କାନ କୁରାକୁରି କିଛି ନାଇଁ କରିନୁ, ଆମେ ବାହାରି ପଡ଼ଲୁ। ମୋର୍ ମାଉସୀ ମୁଁ ଆଉ ଚୁମକିକେ ଛାଡ଼ିଦେଲୁ ତାଙ୍କର୍ ଘରେ। ତାରପରେ ମୋର୍ ମାଉସୀ ବି ଫୁଲେଇ ହଉଥିଲା ଯେ ଆମ ଘରେ ତୁଇ ଆଇବାର୍ ନାଇଁ, ଆମ ଘରେ ଆଇବାର୍ ନାଇଁ। ଚାର୍ ଥର ପାଞ୍ଚ ଥର ହେଲାଣି ମୁଇଁ ଆସୁଛେଁ, ଲେକିନ୍ ମୁଇଁ ରାଉରକେଲା ବାଟେ ଆସୁଛେଁ ତ ମୁଇଁ ପଳଉଛେଁ। ତ ଯଦି ଆମେ କାର୍ରେ ଆସୁଁ, କାଣା କି ଆମେ ଦେବଗଡ଼ ବାରକୋଟ ଦେଇକିରି ଆସୁଁ, ତ ଆମର୍ ମାଉସୀ ଘରେ ପଶିକିରି ଯାଏମି ଆଗ। ପହେଲା ମାଉସୀ ଘରେ ପଶେଁ, ତାପରେ ଏଥରକ ଆମର୍ ଗାଁ ଯାଏମି। ଲେକିନ୍ ଏବେ ରାଉରକେଲା ବାଟେ ଆସ୍ଲେ ନିକା ପହେଲା ମୁଇଁ ଆମର୍ ଘରକେ ଆସୁଛେଁ, ତ ମୁଇଁ ମାଉସୀ ଘରକେ ଆଇବାର୍ ନାଇଁ। ତ ମାଉସୀର ମୋ ମନ୍ ବି ଦୁଃଖ କି ନାଇଁ ଆଇବାର୍ ଆମ ଘରକେ ବୋଲିକିରି। ତ ଏଟା ଆମେ ମାଉସୀ ଘରକେ ଟିକେ ଆଇଲୁ ଭାରି, ତାଙ୍କ ଘରେ ଟିକେ ରହେଲୁ। ପାଖାପାଖି ମାଉସୀ ଘରେ ଅଧା ଘଣ୍ଟା 45 ମିନିଟ୍ ରହେଲୁ। ସ୍ପ୍ରାଇଟ୍ ଦେଲା ମାଉସୀ, ପିଇଲୁ, ମିଠା ମୁଠି କାଣା ଦଉଥିଲା ଖାଇବାର୍ ଲାଗି, ସେ ଆପଲ୍ ଫାପଲ୍ ମୁଇଁ ନାଇଁ ବୋଇଲି, ନାଇଁ ଖାଇ। କାରଣ ଆମେ ଦେଖିଥିଲେ ଗଲା ବ୍ଲଗ୍ରେ, ଲକ୍ଷ୍ମୀ ପୂଜାରେ ଆମର୍ ଗାଁରେ ନିକା ଅନ୍ନ ଭୋଗ ଆମକୁ ଦେଇଥିଲେ, ଯେନ୍ ଖାଇଥିଲୁ, ପେଟ୍ ପୁରା ଫୁଲ୍ ଟାଇଟ୍ ଥିଲା। ତ କାଣା କୁଣିଆ ଆସିଛେଁ ବୋଲି ପେଟ୍ରେ ଜାଗା ନାଇଁ ଥିବା ଆଉ ଖାଇବ କାଁ? ତ ଆଉ କିଛି ନାଇଁ ଖାଇନୁ, ମାଉସୀ ଘରେ ଖାଲି କୋଲ୍ଡ ଡ୍ରିଙ୍କସ୍ ଟିକେ ପିଇଲୁ ଆଉ ପଳେଇ ଆଇଲୁ। ଆଉ ଏତେବେଳେ ନିକା ମତେ ଲାଗୁଛେ 6:30 ଉପରେ ହେଇଯାଇଥିଲାଣି, ଲେକିନ୍ ଏଟା କାଣା କି ଅନ୍ଧାର ନାଇଁ ଦେଖା ଯାଉଥିଲା। ତ 6:30 ଉପରେ ହେଇଯାଇଥିଲାଣି। ଆଉ ଏଟା ଆମକୁ ଫେର୍ ଯିବାର ଅଛି ନା କି କବିତାର ମା ଘରକେ। ତାଙ୍କର୍ ଘରଟା ଟିକେ କାଣା କି ଟିକେ ଭିତରେ ଅଛି। ତ ଏଟା ଗୁଟେ ଡର୍ ଲାଗୁଥିଲା ଯେ ଏଇନାକେ ତାଙ୍କ ଘରକେ ଯିମା, ଫେର୍ ରାତିରେ ହାତୀ ଫେର୍ ବୋଲୁଛେ ପିଣ୍ଟୁ। ତ ମୁଇଁ ତ ଜାଣିନାଇଁ ଆଗରୁ ହାତୀ ଫାତୀ ବୋଲିକିରି, ଲେକିନ୍ ଆଇଲା ବେଲେ ବାଟରେ କହୁଛେ କି ହାତୀ ଫେର୍ ବୋଲୁଛେ। ତ ନିକେ ଆମର୍ ମୁହଁ କାନ୍ ପୁରା ଶୁଖିଗଲାଣି। ତ ଆମେ NHରୁ ନିକା ଉତରି ପଡଲୁନ, ଆମ ସେ ଗାଁ ଗହଲି ରାସ୍ତା ଯେନ୍ ନିକା ସେ ଭିତରେ ପଶିଗଲୁ। ଆଉ ଏଇ ଭିତରେ ଭିତରେ ଆମକୁ ଯିବାର ଅଛି ନା କି ପାଖାପାଖି 20 କିଲୋମିଟର। ତ ଏଇ, ତାପରେ ଏଟା ଟିକେ ଗୁଟେ ଦୁଇଟା ଗାଁ ଆସ୍ଲା ମଝିରେ, ତାର୍ ପରେ ନାଇକା ପୁରା ଜଙ୍ଗଲ। ତ ଡର୍ ଲାଗୁଥିଲା ବହୁତରେ। ଆଉ ଇଟକେ ଆମେ ଆଇଲା ବେଲେ ଅଲରେଡ଼ି ପୁରା ବେଲ୍ ବୁଡ଼ି ସାରିଥିଲାନ ହେଲା। ତ ଏଟା କବିତାର ମା ଘରକେ ଯିମା, କବିତାର ବାପା ମା ବି କିଏ ଜାଣବାର୍ ନାଇଁ। ଆଉ ଲକ୍ଷ୍ମୀ ପୂଜା ଲାଗି ନିକା ସବୁ ଗାଁରେ ପୂଜା ଚାଲିଛି। ତ ଏଇଟା ନିକା ଜଙ୍ଗଲ ଆସିଗଲା ନା କି, ଏଇ ଜଙ୍ଗଲ ଭିତରେ ଆମକୁ ଯିବାର ଅଛି। ଆଉ ଇନ ହାତୀର ଏଇ ଜାଗା ନିକା ବହୁତେ ପୁରା ଏଇଟା ବହୁତ ହାତୀ ଏଇ ଜାଗାରେ। ତ ଆପଣମାନେ ବି ଜାଣିପାରୁଥିବେ କି ଯେ ଆମର୍ ଏରିଆର ଲୋକମାନେ ଯାତ୍ରା ଖମଳ ଭିତରେ ଯେନ୍ ଏଇ ରାସ୍ତା ଅଛି, ତ ଏଇଟା ଜାଣିପାରୁଥିବେ କେନ୍ ରାସ୍ତା ଆମେ କହୁଛେ ହେଲା। ତ ଆମକୁ ଯାତ୍ରା ଖମଳ ଭିତରେ ହିଁ ଢୁକବାର୍ ଲାଗି ପଡ଼ଲା। ତ ତାପରେ ନିକା ସେ ଜଙ୍ଗଲକେ କ୍ରସ୍ କଲା ପରେ ଯାଇକିରି ଟିକେ ଶାନ୍ତି ଲାଗଲା। ମୁଇଁ ଆଉ ପୁରା ବ୍ଲଗ୍ ବନଉଛେ କେଁ, ଟିକେ ଟିକେ ବନେଇ ଦଉଛୁ। ପୁରା ବ୍ଲଗ୍ ବନେଇଲେ ତ ଦିନ ପାଇଯିବା। ତ ଆମେ ଏଇଟା କବିତା ଘର ଘରକେ ଯାଉଛୁ, ବହୁତଟେ ଖୁସ୍ ଲାଗୁଛେ। ମୁଇଁ ବିହାଘର ଟାଇମ୍ରେ ଆସିଥିଲି, ମୋର୍ ଭାଇର ବିହାଘର ଟାଇମ୍ରେ। ତ ସେତେବେଳେ କାଣା ଏତେ କିଛି ଧ୍ୟାନ ନାଇଁ ଆମକୁ ଦେଖବାର୍, ଘର ଦୁଆର କିଛି ଧ୍ୟାନ ନାଇଁ ଥିଲା। ଆଇଲୁ ଆମେ ପ୍ରସେସନ୍ କରି କୁରା ଦେଇକିରି ନିକା ମୁଇଁ ସାଙ୍ଗେ ସାଙ୍ଗେ ପଳେଇଲି। ମୁଇଁ କବିତା ଘର ଘରେ ଖାନା ବି ନାଇଁ ଖାଇ, ଯେନ୍ ଭୁଜି ଯେନ୍ ଦେଇଥିଲେ ନିକା ଭୁଜି ତକ୍ ନାଇଁ ଖାଇ। କାରଣ ଆସ୍ଲି ଆଉ ଯେନ୍ ବର୍ ପହଞ୍ଚି ଗଲା ପରେ ନିକା ଆମେ ସାଙ୍ଗେ ସାଙ୍ଗେ ରିଟର୍ନ କରିଥିଲୁ। ନା ବିହାଘର ଦେଖିଥିଲୁ ଆମେ, ନା ତାଙ୍କ ଘର ଭୁଜି ଯେନ୍ ଦେଇଥିଲେ ଭୁଜି ଖାଇଥିଲୁ, କିଛି ବି ନାଇଁ। ତ ଆଉ ଘର୍ ଦେଖି ଯେତେବେଳେ ଥରେ ଆସିଥିଲି କବିତାକେ ଦେଖି, ସେତେବେଳେ ଆସିଥିଲି, ହେନ୍ତା ଏତେ କିଛି ନାଇଁ, ଲେକିନ୍ ବିହାଘର ବେଳେ ଆସିଥିଲି। ତାର୍ ପରେ ନାଇଁ କାଣା କବିତା ଘରକେ 3-4 ବରଷ ପରେ ଏଟା ମୁଇଁ ଆସିଛେଁ। ଆଉ କବିତା ଘର ଗାଁରେ ଏଟା ନଦୀ। ତ ଇନ ଲୋକମାନେ ଯେନ୍ ଥିଲେ ଲକ୍ଷ୍ମୀ ପୂଜାରେ, ଆମେ ଭାବୁଥିଲୁ କିଏ ମରି ମୁରା ଗଲା କାଁ ବୋଲି, ଦେଖଲା ବେଳେ ଇନ ତାଙ୍କର୍ ପାର୍ଟି ଚାଲିଛି ପିଲାମାନଙ୍କର୍। ଆଉ କବିତା ଘର ଘର ପାଖରେ ଏଟା ନଦୀ ଅଛି। କବିତା ଘର ଏଇ ପାଖକେ ନିକା ସବୁବେଳେ ଗାଧି ଗୁଧା ଆସନ୍ ନଦୀକେ। ଆଉ ତାଙ୍କ ଘରେ ମାଛର କେବେ ଅଭାବ ନାଇଁ, ମନ୍ କଲେ ସେମାନେ ମାଛ୍ ଖାଉଛନ୍। ଆଉ ଯାର୍ ଘର୍ ନଦୀ ତରାରେ ନିକା ତାର୍ ନ ଖୁସି ବୁଆ, ମାଛ୍ ବେଲେ ମାଛ୍ ଖାଉଥିବେ ନ, ମନ୍ କଲେ ମାଛ୍ ଖାଉଥିବେ। ତ ଫାଇନାଲି ଆମେ କବିତା ଘର ଗାଁ ତ ପହଞ୍ଚି ଗଲୁନ। ଆପଣମାନେ ବି ଆଜି କବିତାର ମା ଘର ଦେଖିବେ। କବିତା, କବିତା ଯେନ୍ ବୋଲୁଛେଁ, ଯେନ୍ ମାନେ ମୋର୍ ନୂଆ ଫଲୋଅର୍ସ ମାନେ କି ନୂଆ ସବସ୍କ୍ରାଇବର ମାନେ ଜାଣି ତ ନାଇଁ ପାରୁଥିବେ କବିତା, କବିତା ବୋଇଲେ। କବିତା ଆକ୍ଚୁଆଲି ମୋର୍ ଭାଉଜ, ମୋର୍ ଭାଇର ୱାଇଫ୍। ତ ତାଙ୍କର୍ ଘରେ ଏଟା ପହଞ୍ଚି ଗଲୁ। ଆଉ ଇନ ନିକା ବାଜୁଥିଲା ଡିଜେ, ତ ଇଥିର୍ ଲାଗି ମୁଇଁ ମ୍ୟୁଟ୍ କଲି ସାଉଣ୍ଡ, ନାଇଁ ତ ମୁଇଁ ଦେଇ ଦେଇଥିତି। ଫେର୍ ବି ଟିକେ ଟିକେ ଦେଇଦେମି, ଦେଖିବେ। ତ ଏଟା କବିତାର ମା ଘର, ତାଙ୍କର ଏଟା ପୁରୁଣା ଘର ଅଛି। ତାଙ୍କ ଘରେ ତ ପୁଅ ପୁଆ ନାଇଁ, ଝିଅ ଦୁଇଟା, ତ ସେମାନେ କାର୍ ଲାଗି ଆଉ ଘର ବନାବେ? ତ ଏଟା ତାଙ୍କର ଯେନ୍ଟା କି କବିତାର ଘର ଯେନ୍ ପୁରୁଣା ଘର ଅଛି ସେଟା। ଆଉ ଇମାନେ ଯିଏ ସମ୍ବଲପୁରୀ ଶାଢ଼ୀ ପିନ୍ଧିଛନ୍, ସେମାନେ ହେଲେ କବିତାର ମାଉସୀ ଆଉ କବିତାର ମା ଅଛନ୍। ତ ଏମାନେ ବହୁତ ଭଲେ ମାଉସୀ। ଯେବେ ବି ଫୋନ୍ କରବେ ମୋର୍ ମା'କେ, ପଚାରବେ ଯେ ନିନି କେନ୍ତା ଅଛି, ମତଲବ ମତେ ପଚାରବେ କି ସେ କେନ୍ତା ଅଛି, ତାର ହାତ କେନ୍ତା ହେଇଛି, ସେ କେନ୍ତା ଅଛି ବୋଲେ ସବୁଦିନେ ପଚାରବେ। ବୋଲେ ସେ ବହୁତ ଚିନ୍ତା କରନ୍, ମତେ ବହୁତ ଭଲ୍ ପାନ୍। ତ ଆମେ ଇନ ସମସ୍ତେ ଭେଟ୍ ଭାଟ୍ ହଉଛୁଁ, ଆପଣମାନେ ଟିକେ ଭିଡ଼ିଓଟା ଆମର ଦେଖୁନ୍ ଆଗକେ ଆଗକେ। ଆଉ କବିତା ଯେନ୍ ଏବେ ଜୁହାର କରୁଛେ, ଇମାନେ ହଉଛନ୍ କବିତାର ବଡ଼ ବାପା ଆଉ ମାମା ଇମାନେ ମାନେ। ତ ଆମେ ନାକି ତାଙ୍କ ଘରକେ ଏବେ ଯିମା। କବିତାର ଭାଉଜ ଏଟା, ଯେନ୍ଟା କି ବବାର ପୁଅ ଯେନ୍ ଏକା ତାଙ୍କର ଭାଉଜ ଏଟା, ସେମାନଙ୍କୁ ଜୁହାର ଜୁଖରା ତ କରବାର ଅଛି। ତ ଏଟା ସମସ୍ତେ ଭାଇ ଭାଇ ଇମାନେ ଏଇଠି ରହୁଛନ୍ ହେଲା। ତ ଆପଣମାନେ ଭିଡ଼ିଓଟା ଦେଖିକିରି ଏନ୍ଜୟ କରୁନ୍ ଆଗକେ ଆଗକେ, ଆଉ ଆମେ ବି ଗାଁ ଆସିକିରି ଏନ୍ଜୟ କରୁଁ। ଓଲୋ। ତାକୁ ଥଣ୍ଡା ଜୋରେ ହେଇଯାଇଛି। ପଠେଇ ଦେଇଛ, ଭଉଣୀ ଅଛ ଭିତରେ ଆଉ। ହଁ? ହଁ, ହଁ, ହଁ। ହଁ। ଏଟା ରନ୍ଧାଘର। ଏଟା କିଚେନ୍, ଏଟା ରନ୍ଧାଘର। ଆଉ ଏଟା ଏଟା ଖରାପ ହେଇଯାଇଛି, ହଲଟା ଯାଉ ସଜେଇନି। ଇଏ ତାକୁ ଦୁକାନରେ ଜାଲି ନାଇଁ ଦେଇଛି, କିଏ ଆଡ଼େ କିଛି କି ନାଇଁ। କିନ୍ ଜାଗାରେ ଅଛି ଦେଖୁଛୁ କି ନାଇଁ? କିନ୍ ଜାଗାରେ ଅଛି ଦେଖୁଛୁ କି ନାଇଁ? ଏ ଲୋକ ହାତ ବଢ଼େଇବେ। ଏଟା ବି ସତ କଥା, ବଡ଼େ ଚାଲାକ। ଦୁରିଆର ଜିନିଷ ମାନେ ଅଛି। ବାହାର ତ ପଡ଼ି ସବୁବେଳେ। ଆଉ ବିନା ସୂତ୍ରରେ ଦୁଇ ଜଣ କଥା ହେବେ, ଦୁଇ ଭଉଣୀ ଘରେ। ଇଆଡ଼େ ଏ ମା, ଆଉ ସେ କବିତା କାଣା ପ୍ଲାନ୍ କରିଛନ୍? ଇଆଡ଼େ ଶୁଣୁ, ଇଆଡ଼େ ଶୁଣୁ, ଇଆଡ଼େ ବସା ଦୂର କାଳେ ବୋଲେ, ସିଆଡ଼ୁ କେହି ହାତ। ହଁ, ଠିକ କଥା ଯେ। ଦେଖ, ମା ଆଉ କବିତା କାଣା ପ୍ଲାନ୍ କରିଥିଲେ କହ ତ? ହଁ। ଯେ ଆମେ ଫୋନ୍ ନାଇଁ କରୁ, କିଛି ନାଇଁ, ତୋରେ ମାଉସୀକେ ଡାକମା ସାଙ୍ଗରେ, ଆଉ ମା କେ ସମସ୍ତେ ସାଙ୍ଗେ ମିଶିକି ଯାଇକିରି 2-4 ଦିନ ରହିମା। ଦେଖିଲା ବେଳକୁ ମାଉସୀ ଆସିକି ହାଜର। ଆଜି ମୁଇଁ କିଛି ପ୍ଲାନ୍ ହେଇନି, ଭାବି ତାର ନାଇଁ କହି ମତେ ବି ହେନ୍ତା ଆସୁଥିଲା। ସେଠୁ ଗାଡ଼ି ନାଇଁ ପାଇଲା, ସେ ଭାବଲା ଯେ ସେ ଅର୍ଡର ବସରେ। ଗୁଡ଼ ଏବେ ଭଲ ଲାଗୁଛି? ଆଉ ଟିକେ ଟିକେ ଆଉ। କେନ୍ ଗୁଡ଼ଟା? ଡେବ୍ରି କି? ନାଇଁ, ନାଇଁ, କେନ୍ସି କିଛି ନାଇଁ, ଗୁଡ଼ କିଛି ନାଇଁ ହେବାର। ସେ ଯୋଉ କୁଡ଼ା କାମ ମାରିଦେଲେ ଏଇ ଜାଗାରେ। ଏ ଆମର ବେଟା ପୁରା ଭାଙ୍ଗିଗଲା। ସେ ଯେନ୍ଟା ପଡ଼ିଗଲା ଥିଲା, ଗଦ ଗଦ କିନା ତ୍ରିକୋଣ ହେଇଗଲା। ଆଠ ଜଣ କି 10 ଜଣ ବସି ସବୁ ଗଦ ଗଦ ତଳେ। ହେଲେ କାହାରି କିଛି ଛାଲ ନାଇଁ। ନାଇଁ ଗୋ, ଆମେ କେତେ? ଆଠ ଲୋକ କେତେ ବସି? ଲୁହା ପାଇପ୍ ଫାଇପ୍ ଲାଗିଥିଲା। ବର୍ଷା ନାଇଁ ଆଉ। ଆଠ ଲୋକ। ପୁରା ପତଳା। ପୁରା ପତଳା ପାଇପ୍। ଏ ତଳ ପଟେ ଯେନ୍ ଅଛି କି ନାଇଁ, ଏଇଟା ମାନେ ସବୁ ବେଣ୍ଡ ହେଇଗଲା। ପାଞ୍ଚଟା ଯାକ। ସବୁ ତ ମାଉସୀ, ମୁଇଁ, ସ୍ନେହା, ନେହା, ସବୁ ପିଣ୍ଟୁ, ଆମେ ଗାଁ ଛତ୍ରା ପଡିଗଲା ତାହେଲେ ଆମର ଉପରେ। ଦେଖିଲା ଆମେ ତଳେ ଯାଉଛୁ। ହେଟା, ଏ ମାଉସୀ, ହେଟା ଦେଖିଲି ଭିଡିଓ ବନେଇଥିଲେ, ଖାଲି ତୁଇ ହସି ହସି ଲଟକି ମରି ଯାଇଥିଲୁ, ଆମେ ଯେନ୍ତା ହଉଥିଲୁ, ଆବା କାବା, ଜାଣିଛୁ କି ପଡିଗଲା ଆମର ବେଡଟା। ଯିଏ ବି ଚୌକି ପଡା ଭଳିଆ ହେଇଥିବ। ପେଟଟା ନାଇଁ ବାଜଲା, ମୋର ପେଟଟା ଫାଡ଼ି ଯାଇଥିଲା। ପାଣି, ପାଣି ଦିଅ, ପିଅନ୍ତୁ। ନାଇଁ ଗୋ। ହଁ, ଏଇଟା ଭାଗବତ କରୁଛନ୍ ଆଜି। କୀର୍ତ୍ତନ କରୁଛନ୍। ବସି ନାଚି ନାଚି କରବେ। ଏଇ, ଏଇ। ଏଠି କିଛି ଧାନ ଚାଉଳ ନାହିଁ। ଧାନ ଚାଉଳ, ଧାନ ଚାଉଳ ଆର ଘରେ ଖାଇବା। ଖାଲି ଆଠ ଧାନ ଗୁଡ଼ା କଟା ହୁଏ। ଏଇ ବାବୁନା ଯାହା ଖାଇ ଖା। ଯଦି ପିଟବା ଲାଗି ବାଡ଼ି ପୁରା ଧଇଲା, ମୁଇଁ କାଁ କରମି, ସର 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 ଉଠିଯିମି। ମା ତ ଟିକେ ଖୁଣ୍ଟା ଉଠି ନାଇଁ ପାରେ। ଏଇ ଶୋଇଲେ କାଁ କରମି, ଏଇ ଖାଲି ଠେଲି ଦେବି, ଯା। ମାକେ ଯାଉ, ମାକେ ଯାଉ ପଚାର, କବିତା କେନ୍ତା ସିଢ଼ିରୁ ପଡ଼ିବା। ପଡ଼ିଯିବା ଖାଲି କହି, କହେ ନାଇଁ ଖାଲି ହସବା। ଏଇ ଉପରକୁ ଉଠୁ, ସିଢ଼ି ଅଛି। ଆରେ ଶୁଣ, ସେଇ ଉପରୁ ପୁରା ଇନ୍ତା, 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 ଇନ୍ତା ତଳେ ଫତ୍ ପଡ଼େ। ତାପରେ ମା ତ ଦୌଡ଼ି ଆଇଲା ହିଆଡ଼ୁ। ଏ ମା, ମୁଇଁ କିନ୍ତା ପଡ଼ିଥିଲି ଦିଦିକେ କହିଦେ ସେଇଠୁ, ନାଇଁ ଗୋ? ଖାଲି ହସବ ଯେ, ହସେ, ମୁଇଁ ମାନେ ଖାଲି ବୁଲୁଥାଏ ବିଛାନା ଉପରେ, ଏମିତି ଏମିତି ହସି ହସି ଗଡ଼ି ଯାଏ। ରାଗବି କି ନାଇଁ କୁହ ତ? ଯୋଉ ଘରଟା ଗନ୍ଦା କରୁଛୁ। ଲଙ୍କାଟା ବି ଖାଇବି। ଖାଇଦେବୁନି ଆଉ। ପୁରା ସେ ଗାଧି ବୁଡ଼ି ହେବ ବ୍ରାହ୍ମଣ ଘର। ଆଇ ବସ। ତା ରିପୋର୍ଟ ମା ରଖୁ। ଏ ମା, ତେଜପତ୍ର ଟିକେ ଦେଇଦେବୁ। ଘିଅ ନାଇଁ ଖାଇ, ଘିଅ ନାଇଁ ଖାଇ ପୁଣି। ପଚାର, ଯେନ୍ ଦିନ ବନଉଥିବେ ମୁଇଁ ରୁମରେ ଢୁକେ ନାଇଁ। ପରଟା ବନେଇବି, ପରଟା ପୁରା ଘି ମାରିଦେବି ଆଉ ଦେବି, ଖାଇଦେବେ, କେତେ ସୁନ୍ଦର ଲାଗୁଛି। ଯାଇ ପୁଣି ଖାଉଛ ଆଉ ଖାଇ। ତେଲରେ ନାଇଁ କେଁ? ମତେ ବୋଲେ ତେଲ ସେ ଘି। ଯଦି ତୁଇ ସବୁ ଯଦି ଜାଣି ପାରୁଛୁ ତ କାଇଁ ଖାଇଛୁ? ତୁ ତ ସବୁ ଖାଇ ଦଉଛୁ। ଫେର୍ ଆକ୍ଟିଂ କାଜେ କରୁଛୁ। ଘିଅର ସେଣ୍ଟ ଡାଇରେକ୍ଟ ବାଜଲେ ସହି ନାଇଁ ପାରନ୍, ଫୁଟୁଥିବା ଦେଲେ ନାଇଁ, ଦୌଡ଼ି ଲାଗବେ। ମତେ ବି ସ୍ମେଲଟା ଭଲ ନାଇଁ ଲାଗେ। ମତେ ବଢିଆ ଲାଗେ। କାର ଘରେ ଯଦି ହଉଥିଲେ ମୁଇଁ ଖାଲି ନାକ ଚୁଟି ଯାଉଛୁ ଯାଉଛୁ। ଥରେ ସେ କୁଲଗାରାମ ଥିଲା ବେଳେ ଭେଣେଇ ଯାଇଥିଲେ ଆଡୁ, ବାଇଁରେ ମାଛ ନେଇଯାଇଥିଲେ, ହଁ। ହେଲେ ଏମାନେ ଡ୍ୟୁଟି ଯାଇଥିଲେଣି। ଏ ହେ, ମାଛ କଥା ମନେ ପକେଇଲା ବେଳେ ଭଲ କଥା। କୋଉ ଭେଣେଇ? ମୋର ଭେଣେଇ ଗଲାଣି। ହେଲେ କୁଲଗାରେ ଥିଲା ବେଳେ। କୁଲଗାରେ ଥିଲା ବେଳେ? ହଇ। ହେଲେ ବାଇଁରେ ମାଛ ନେଇଥିଲେ। ହେଲେ ଏମାନେ ଡ୍ୟୁଟି ଯାଇଥିଲେ, ଘରେ ନାଇଁ ଥିଲେ। ହେଠୁ ଡ୍ୟୁଟିରୁ ଆସିଲା ବେଳେ ମୁଇଁ ସେଟାକୁ କାଟିକିରି ଭାଜିକିନା ସେ ପୁଡ଼େଇ ସେ ବେସର ଭୁସି ଦେଇକି କରିସାରିଥିଲି। ହେଲେ ଖାଇବାକୁ ଦେଲି। ହେଲେ ସିଏ ଏତେ ମାଇଣ୍ଡ ନାଇଁ କଲେ, ମୋର ବି ମାଇଣ୍ଡ ନାଇଁ ଯେ ବାଇଁରେ ମାଛ ନାଇଁ ଖାଆନ୍ତି ବୋଲି। ହେଠୁ ଦେଲି ଖାଇବାକୁ, ଖଣ୍ଡେ ଖାଇଦେଲେ, ଖଣ୍ଡେ ଖାଇଦେଲେ, ଆଉ ଖଣ୍ଡେ ବେଳେ ଏଟା ମାଇରା ମାଛଟା କିରେ? ବୋଇଲେ, ନାଇଁ ତ, ବୋଇଲେ ବୋଲେ ମା କିରା ବୁଝି, ମା ଅଛି ଏତ୍କି ବେଲେ, କେନ୍ ନାଇଁ ବୁଝୁ, ମାଇରା ମାଛ ହେଲେ। କେନ୍ତା ତାକ୍ ଲାଗବ କଡୁ। ଆଡୁ ଛତିଟା। କର। ଏଇଟା ସେଇଥିରେ। ଖାଇସାରିଲା ଲାଷ୍ଟ କହୁଛି, ଘି ଅନୁଛି କି ମତେ ନାଇଁ ତ। ତ। ଝିଅ ପୁଅ ଥିଲେ ମା ମାନେ କରୁଥାନ୍ତି। ଯଦି ନାଇଁ ଆସିଲେ ବତେଇ ଦିଅନ୍ତୁ ଯେ କରନ୍ତି। ସେ ନାଇଁ କରୁଥିଲା ଗୋ, କେମିତି କପଡ଼ା ଗୋଟେ ବି ନାଇଁ ରଖୁଥିଲା ନିଜେ। ଇନା କି ସବୁ ଭଲସେ ରଖୁଛି ଫେରେ। ଇଏ ଥିଲାବେଳେ କିଛି ନାଇଁ କରୁଥିଲା। ବାହାରେ କାମ କରୁଥିଲା ଏଇନେ। ରାମ ନାଇଁ, ଘର କାମ ସବୁ କରୁଥିଲା। ଘର କାମ କିଛି ନାଇଁ। ଚାଷ ବାସ ସବୁ କରୁଥିଲା। ସେଟା କହିଲେ ହବ ପୁଣି? ଘରଟା କିଛି ନାଇଁ କରେ ସେ ଖାଲି। ଶାଶୁର ଏ ଦୁଇ ଭାଇ ଭଉଣୀ ପାଣି ବୁହୁଥିଲେ ପରା। କାଲି କହୁଥା, ପାଣି ବୁହିବି ଆମର 12 ବଜେ। ସେତେବେଳେ ପରିସ୍ଥିତି ବି ଅଲଗା ଥିଲା, ଏବେ ପରିସ୍ଥିତି ଅଲଗା। ଏ ବନ୍ଧୁ ମୁହଁ। ନାଇଁ, ନଳକୂଅରୁ। ପାରି ପାରି। ସେ ଅଧା ଘଣ୍ଟା ମାରିଲେ, ମୁଇଁ ଅଧା ଘଣ୍ଟା ମାରିଲି। ଫେର୍ ସେ କାନ୍ଦବା ଘଣ୍ଟେ ବେଲେ, ତାକେ ଫେର୍ 3 ଟଙ୍କା ଦେବି ଯେ ସେ ଯିବା ସେ ବାବଲା ଘର ଦୁକାନକେ ପେଲେ ପକେଟ ଆଣବା। ପେଲେ ପକେଟ ଖାଇବା, ସେ ବୈଠକରେ ବସିକିରି। ମୁଇଁ ଯେ ସେଟା ଫେର୍ ଜଲ୍ଦି ନାଇଁ ଖାଏ। 4 ଟଙ୍କା, 4 ଟଙ୍କା। ଗାଡ଼ିରେ ଘୁଚେଇ ଦିଅ, ବସ୍ ଆସିଲାଣି। କିଏ କହିଲା? ନେ ଭାଇ ପିଲା। ସ୍କୁଟିଟା ନାଇଁ ବୋ, ଝାଲେ। କିଏ କହିଲା ବୋଲିକି ଯାଉଛ? ହଁ, ନାଇଁ, ଫାଡ଼ି ପକେଇବା ଗଲେ। ଆମର ଗାଁର ପୁଣି ସେ ବିଶାଳକାୟ ବସ୍। କହିବ, ମାନେ ପୁରା ଜନ୍ତି ସନ୍ତି ହେଇକି ଯାଏ ସିଏ। ବିସ୍କୁଟ ପକେଟ ଦେବୁ ବୋଇଲେ କି ନାଇଁ, ଚାଟି ଚାଟି। ଆମର ବଣେ ଏରିଆର ସବୁଠୁ ମାନେ ଲୋକାଲ ବସ୍ ଏଇଟା ଲମ୍ବା ଯିବ। ଜଲ୍ଦି ଖାଇଲେ, ନାଇଁ, ଜଲ୍ଦି ଖାଇଲେ କାଣା କହ ତ, ମୁଇଁ ଫେର୍ ପାଣି ମରେଇବି। ବୋଇଲେ ସେ ଜଲ୍ଦି। ଆଉ ମାନେ ବଣେ ଏରିଆର ସବୁଠୁ ସ୍ପିଡ ବସ୍ ଏଇଟା। ସମସ୍ତେ ଫ୍ୟାସନ ଲାଗି ବାନ୍ଧୁଛ। ଆଉ ମୁଇଁ ଏଜେ ଲାଗି ପୁରା 60। ହଁ। ଫେର୍ ମୋର୍ ଛୁଆ, ତାପରେ ପୁତଲୁ ବସିଛି ଯେ 48 କେଜି କେତେ ପୁତଲୁ। ମୋର୍ ମାଉସୀ, ମୋର୍ ମା। ତୋର ପୁତଲୁ ସାନ ଝିଅ 48। ମୋର୍ ମା ଫେର୍ ମୁଇଁ କେତେ ଥିବି? କୁଇଣ୍ଟାଲେ। ମୁଇଁ କେତେ ଥିବି? ତୁଇ ଥିବୁ ଏଇ 60 ଭିତରେ। 60 ଭିତରେ ବୋଇଲି। ମୋର 50 ଭିତରେ ଥାଏ, ଏଇନା 48 ଅଛି। ବୋଇଲେ ହେଇଥିବା ହେନ୍ତା। 50ରୁ ଅଧିକା କେବେ ନାଇଁ। ବୋଇଲେ କାଣା କହୁଛୁ, ହାଲକାଟା ଥିବୁ। ହାଲକାଟା ମତେ। ନହେଲେ ଦେଖିଲେ ଲାଗୁଛି କି 60 ଭିତରେ ଥିବୁ ବୋଲେ ତ। ନାନୀ ପୁରା ଛୋଟିଆରୁ ହାଲକା। ଜଣେ ଜଣେ ମୋଟା ଥିବେ, ଲେକିନ୍ ହାଲକା ବି ଦିଶୁଥିବେ। ମୋଟା ଥାଇ ପୁରା ନାନୀ ଆଉ ହାଲକା, ଓଜନ ନାଇଁ ପୁରା। ଏଇନା ବି 50 କେବେ ନାଇଁ, ହେଇ 49, 48। ଭଗବାନ କରୁ ନାଇଁ ବି ହୋ 50। ଥରେ 44 ବି ହେଇଥିଲେ, ଥରେ 44 ହେଇଥିଲେ, ପୁରା ଦୁର୍ବଳ। ସବୁ କଥା ବଇଛୁ, ଇଏ କାଣା କରୁଛି, ସେ ସାଇଡ୍ ଆଡେ କାନ୍ଥି ତୋର ଆଡେ ବାପା ଘର ରୁମରେ ଯେ, ଇଏ କାଣା କରୁଛି, ଶୁଇ ଦେଇଛି ପୁରା ପୁତଲୁକେ ମାଡ଼ କରୁଛି। ଇଏ ହେଇଯାଇ ଧର 80 କେଜି ଅଛି। ପୁତରୁ ଅଛି ନା, ଧର, 45 କେଜି ବି ଧର ହେଲା। ହଁ, ହଁ। ୱେଟଟା କେତେ ହେଇଗଲା? ହଁ। ଫେର୍ ଆମେ ଇଆଡ଼େ ସବୁ ଦିଗ ବଇଛୁ, ଗାଁ ଦିଗ ତଳେ ପଡଲା, ଆମେ ତ ଉପରୁ ଛତ୍ରା ହେଲା ପଡିଗଲୁ। ଏ, ଏ, କଣ ଦେଖ, ତଳେ ଆମେ ଖସୁଛୁ। ଭୂକମ୍ପ ହେଇଗଲା। ହଁ, ଆମେ ହେଇଟା ଭାବିଲୁ ଯେ ଟିକେ ଲାଗି ବୋଲିକିରି, କାରଣ ନା ବିନୁ? ଭଲେ ସେ ଯେନ୍ ଲାଗି ରେ। ହଁ, ଏଇଟା ମାନେ ଭଲେ ଏଇଟା ହେଲେ ପୁରା ରାଞ୍ଚି ହେଇଥିତା। ମୁଇଁ ଏଇଭଳିଆ ବସିଛି। ପୁରା ଫାଡ଼ି ହେଇଯାଇତା, ପେଟଟା ପୁରା ଫାଡ଼ି। ମୁଇଁ ଏଇଭଳିଆ ବସିଛି, ଆଉ ଏଇଟା ନା ତଳେ ବୁଥେଇଲେ, କାହିଁ? ମାଉସୀ, ଇଏ ଖାତରା ପଡା ପଡିଛି, ଏଇ ଫୁରିକିରି। ଆମେ ତ ଖାଲି ଏଇ ଫୁରି ହେ ବୁଆ ମା କରିଛୁ। ନାକଟା ତ କୁଚି ହେଇଥିବ। ନାଇଁ, ତଳେ କନ୍ଦା। ଗଦି ମାନେ ଅଛି ତଳ ଆଡ଼େ। ହଇ, ହଇ। ଭାଣିଜୀ ମୋର ଅଣ୍ଟାରେ ଠିଆ ହେଇକିନା ମୁଇଁ ତାଙ୍କ ଇଏ ଯେନ୍ ପଡା ପଡିଛି, କହ ନାଇଁ। ହସବା କଥା ରେ। ଏଠି ମା ଫେର୍ କହୁଛି, "ମୋ ପଣଟା ଭାଙ୍ଗିଦେଲ।" ଝାଡ଼ା। ଝାଡ଼ା ହେଇଛି, ଏଠି ଆଇଲେ ମତେ ଝାଡ଼ା ଲାଗେ ବୋଲି। ପାଣି ଟିକେ ପିଇଲେ। ପାଣି ଟିକେ ପିଇଲେ, ପହଞ୍ଚିଲେ ବୋଲେ। ପାଣି ଟିକେ ପିଇଦେଲେ ମୋର ଝାଡ଼ା ବୋଲତା, ନିହାତି ଝାଡ଼ା ଆସେ, ସାଙ୍ଗେ ସାଙ୍ଗେ ଭଲ ଲାଗେ ବୁଝି। ସାଙ୍ଗେ ସାଙ୍ଗେ ଯିବାର ଥିବ ବି ସେଦିନ ସେ ଝାଡ଼ା ଯିବ। ଆମେ ଆସୁ ଫଟୋ ଗୋଟେ ଆମ ସାଙ୍ଗରେ ସମସ୍ତେ। ଆସ ମା। ହସ୍ପିଟାଲ ଢୁକିକିନା ହାଡୁ କୁଆଡେ ବଣେ ଆଡୁ କିନା। ଖୁସି ଲାଗଲା ହେତ୍କି ଶୁଣିକିରି ଆରେ। ଯାଅ କି ନାଇଁ। ଆମେ ଯାଅ। କଥା ହେଇ ନାଇଁ, କଥା ହେଇକି ଆସୁଥିଲୁ। ଢୁକି ଯିବା ଚିନ୍ତା ହେଲେ 5 ମିନିଟ୍ ଢୁକି ଦେଇ ପଳେଇବା। ବାବା ମାନେ ରାତି ହେଲେ ଲାଗେ କି ନାଇଁ, ବାବା। ଲାଗେ ରେ। ସେଥିଲାଗି ଛୁଆକେ ବି ନାଇଁ ଆନୁ। ନାଇଁ, ରାତି ହବ, ରାତି ହେଲେ ତ ବାପା ଆଗ ଲାଗବେ କି ନାଇଁ, ଛୁଆ ନାଇଁ। ଏ ପିଣ୍ଟୁ ଗୁଟେ କିରା କହୁଥିଲା, ଶୁଣ। ଏ ଯା, ଯାଉଛ ଟିଟିଲାଗଡ଼ କୁହ। ସେ ସିଧା ତୋର ବାହାଘର ଯିବେ, ଯାହା ଲାଗୁଛି। ମଝିରେ ଥରେ ଯାଉ, ବୁଲି ବୁଲା କିନା ଆଇବ। ଜଲ୍ଦି ହେଇଯାଉ। ନାଇଁ, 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 ଜଲ୍ଦି ବାହା ନାଇଁ ହଉ ବୁଆ, ମନେ ଟଙ୍କା 10ଟା ବି ନାଇଁ ନା। ଏଇନା ଛୁଟିରେ ବାହାଘର ଯେ ଜଣଙ୍କର ସବୁ ଭଲ। ତୁ ଫିର୍ ଠିକ ଲାଗିବ। କହିବା କଥା ନାଇଁ। ଲୋକେ ବୁଝବାତେ ନାଇଁ, ଖାଲି ପିଲା ଟୋଲାର କିରା କର। ପିଙ୍କି ତ ବାପା। ଆଉ ପୂଜା ଦିନରେ ବି ବାହାରି ନାଇଁ ହୁଏ ଶୀଘ୍ର ଘରୁ। ଆଉ ମିଟିଂ ଅଛି, ଗ୍ରୁପ୍ ମିଟିଂ। ନା, ଏଇଠି ହବ। ହଁ, ଗାଡ଼ି ବସୁଏ। ଆମର ଗ୍ରୁପର ମିଟିଂ। କିରା ଦେଲ, କୁରକୁରି ଦେଲ କି ନାଇଁ? କି କିରା? ଏରା ତ ସେ ଧରିଛି କୁରକୁରି ଯୋଡ଼େ, ବେଶୀ ନାଇଁ ଧରିଛି, ଦୁଇ ତିନିଟା, ଆଉ ମ୍ୟାଗି ଯୋଡ଼େ ଧରିଛି, ଦିଅ ନାଇଁ। ନାଇଁ ଦେଇ, କିରା ଦେଇଛି। ଆଉ କିରା ଅଛି? କିରା ଦେବ ଆଉ? ଅନ୍ଧାର ରାତିରେ ଆଇଲେ, ରାତିରେ ଯାଉଛ, କିଏ? ଦୁଇଟା ଦବୁ ମତେ। ନାଇଁ, ହେଇପରି ନାଇଁ ହୁଏ। ତମେ ଏବେ ଗଲେ ଦେବି ଗୁଟେ ଗୁଟେ, ଫେର୍ ଆଉଥରେ ଗଲେ ଦେବି ଗୁଟେ ଗୁଟେ। ତମର ଇଚ୍ଛା ଦେଖ ଏଇନା। ଆମେ କିଛି ନାଇଁ, ଆମେ ଯେବେ ଯିବୁ, ଆମର କିଛି ଆମେ ମୁଟେ ଲୁଗା ହିଁ ଆଣୁ ନାଇଁ। ଆଣୁ ନାଇଁ। ଯାଇକି ପହଞ୍ଚିବୁ, ପଳେଇବୁ। ନା, ତମେ ନା ଆଇଲଣି। ପହଞ୍ଚିକିନା ହଠାତ୍ ଆସିବି ନାଇଁ ପାରବ। ଯିବା କଥା ଦେଖି ଟିକେ। ଏ ମାଉସୀ, ପହଞ୍ଚିକିନା ହଠାତ୍ ଆସିବି ନାଇଁ ପାରବ, ବାଧ୍ୟ ମଝିରେ ରହିବ। ଆଉ ବାହାଘର ଗଲେ ତମେ ଧର 10 ଦିନ ଆଗରୁ ହେନ୍ତାରେ ଯିବ, କାମ କରବା ଲାଗି, ସେ ଚୁମକି ଘରେ କହିଲେ। ଏ ଘର ଆଉ ନାଇଁ। କହିଲେ ଯେ 10 ଦିନ ଆଗରୁ ଆସିକି ସବୁ କାମ କରୁଥିବ ମାଉସୀ, ପୁରା ଅର୍ଡର। କି କାମ ଅଛି? 10 ଦିନ ଆଗରୁ କଲେ। କିଏ ଜାଣି, କିଏ ଜାଣି? ନା, ସେ ଆଇଲେ କି କାମଟା ହବ ଯେ। ନାଇଁ, ନାଇଁ, ଆମେ ଖାଲି ଲୁଗାରେ ବଢୁ, ନାଇଁ ବଢୁତେ ଆମଠୁ। ଲୁଗାରେ ବଢ କେହି ନାଇଁ। ଠିକ କଥା ନାଇଁ। ଲୁଗା ଛାଡ଼ି ଯିବ କଥା ନାଇଁ। ଯୋଉ କଥାରେ ବଢି ବୋଲି ଭାବ। ଆଉ ଏତ୍କି ଜଙ୍ଗଲ ବୋଲି ମୁଁ ବି ନାଇଁ ଜାଣିଥିଲି। ନାରିକା ଥାଇ ବୁଝନି କି? ତ ଫାଇନାଲି ତାଙ୍କ ଘରୁ ଆମେ କଥାବାର୍ତ୍ତା ହେଇକରି ବାହାରି ପଡଲୁ। ଆଉ ଟାଇମ୍ ହେଇଗଲାନ ଏଟା ପୁରା ମତଲବ 9 ବାଜି ଯାଇଥିଲା ତାଙ୍କ ଘରୁ ବାହାରଲା ବେଳେ। ଫେର୍ ଆମକୁ ଯିବାର ଅଛି ନା କି ଏତେ ଦୁରିଆ, ଫେର୍ ଯିବାର ଅଛି ଆମକୁ। ଘରକେ ପହଞ୍ଚଲାକେ ହେଇଯିବା ନା କି 30 କିଲୋମିଟର। ତ ରାତି ସେଇ ଜଙ୍ଗଲ ରାସ୍ତାରେ ଫେର୍ ଆମକୁ ଯିବାକେ ପଡ଼ବା, ଲେକିନ୍ ବହୁତଟେ ଭଲ୍ ଲାଗଲା। ବହୁତ ବେଲେ ବହୁତଟେ। କବିତାର ବାପା ମାନେ କି ଆମ ଘରକେ କେନ୍ସି ଭୁଜି ଭାତ ହେଲା କି କେନ୍ସି ପୂଜା ପାଠରେ ଆସନ୍, ଏତେ ଟିକେ ଠିକ୍ ସେ ମିଶି ନାଇଁ ହୁଏ। ହଜାର ବୋଲେ ଶହ ଶହ ଲୋକ୍ ଥିବେ, ସବୁ ଆଡ଼ୁ ଆସିଥିବେ, ତ ଏତେ ଟିକେ ଠିକ୍ ସେ କଥାବାର୍ତ୍ତା ହେଇ ନାଇଁ ହୁଏ। ଲେକିନ୍ ଆଜି ଆମେ ଯେନ୍ ଟିକେ ପାଖରୁ କଥାବାର୍ତ୍ତା ହେଲୁ, ଥୋଡ଼ି ନା ମୁଇଁ ସବୁ ଭିଡ଼ିଓ ବନେଇଛେଁ, ଯେନ୍ ଟିକେ ଟିକେ ବନେଇଛେଁ, ଲେକିନ୍ ଆମେ ଯେତ୍କି ମିଶଲୁ ନିକା ବହୁତଟେ ଖୁସ୍ ଲାଗଲା। ମୋର୍ ମା ଠୁ ଚାର୍ ଗୁଣା କାଣା 10 ଗୁଣା ବେଶୀ କମେଡ଼ିଆନ୍ ହେଲା କବିତାର ମା। ଆଉ କବିତାର ମାଉସୀ ତ ଛାଡ଼, କାଣା କହେମି ଆରୁ। ତ ବହୁତଟେ ଖୁସ୍ ଲାଗଲା। ଜଣକର୍ ସାଙ୍ଗେ ଯଦି ନାଇଁ ମିଶିଥିବ, ନାଇଁ ଦେଖିଥିବ, ତ ସେ ଏତେ ଜଲ୍ଦି ଜାଣି ନାଇଁ ପାର ଯେ କିଏ ଭଲ୍, କିଏ ଖରାପ୍, କିଏ କେତେ କେନ୍ତାଟା। ତ ଜଣକର୍ ସାଙ୍ଗେ ମିଶଲା ପରେ ହିଁ ଜଣା ପଡ଼େ କି ସେ ରିଏଲ୍ରେ କାଣା, ନାଇଁ କାଁ? ଲେକିନ୍ ଆମେ ନାଇଁ ମିଶିଥିବାର୍ ତକ୍ ନାଇଁ କାଁ, ଯାହାକେ ବି ନାଇଁ ଦେଖିଥିବାର୍ ତକ୍ ଆମେ ଯାହାକେ ବି ଭାବୁ ଆମେ ସେ ଏନ୍ତାଟା ସେନ୍ତାଟା, ହେନ୍ତା ନାଇଁ ସେ ସାଙ୍ଗମାନେ। ପହେଲା ନାଇଁ କାଁ ଜଣକର୍ ସାଙ୍ଗେ ମିଶବେ, ଜାଣବେ, ତାର୍ ପରେ ଯାଇକି ଜଣକେ ଜଜ୍ କରବେ କି ସେ କେନ୍ ଟାଇପ୍ର। ତ ସମସ୍ତେ ସମାନ ନାଇଁ ସେ। ଆମେ ଜଙ୍ଗଲ ରାସ୍ତାରୁ ବାହାରି ପଡ଼ଲୁ ଯେନ୍ତା ନାଇଁ କାଁ ଭାଇ ଭଉଣୀ, NHରେ ପହଞ୍ଚି ଗଲୁ, ଆମର୍ ଖୁସି କାଣା ପୁରା ଚାର୍ ଚାନ୍ଦ ଲାଗି ଯାଉଛି। କାଏଁ ଯେ କି ଆମକୁ ଡର ଲାଗୁଥିଲା, ରାତି 9, 9:30 ପରେ ହେଇଗଲାଣି, ଇଆଡ଼େ ଫେର୍ ଜଙ୍ଗଲ ରାସ୍ତା ଥିଲା, ହାତୀର ଟେନସନ୍ ଥିଲା, ତ ଆମକୁ ବହୁତଟେ ଡର ଲାଗୁଥିଲା ଏକଲା। ଆଉ ପୁରା ସୁନସାନ ରାସ୍ତା ଥିଲା। ତ ଆମେ ଫାଇନାଲି ପହଞ୍ଚି ପଲୁ NH କେ, ଘରକେ ପହଞ୍ଚି ଯାଉଛୁ।